መርሐባ ብኩም ሐይሳም ወሐይሳት መተቅብለትና። ዲባ መእተይ ገለብ ደሓን ልብል ዐላ፣ ላኪን ናይ ዮም በርናምጅ ገለብ ደሓን ኢኮኒ፣ በርናምጅ ቴራብ ቱ እግል ንቀድም እግልኩም። እግል ሐስላ ከለል ፈኒ ዲብ ነዕተዝር፣ ዲባ በርናምጅና እግል ንትዓዴ ቱ። ናይ ዮም በርናምጅ ቴራብ ብክሱስ ዲጂታል ላይብረሪ ቱ እግል ንህደግ፣ ወሄኒ መክተበት በህለት ቱ። መክተበት ምን በህለት ቱ፣ እብ ከፎ ሸቄ፣ እግል ምን ንትነፈዕ እቡ፣ አዜ ዲብ ሚ ደረጀት ባጽሕ ህላ ወዲብ ዐድና እብ ከፎ ልትሸቄ እቡ ሀላ ለከስስ፣ እግል እሊ ናይ ዮም በርናምጅና ሸርሕ ለለሀይበና ኢንጂነር አማነቱላህ ዐብዱረሕማን ቱ። ኢንጂነር አማነቱላህ፣ ዐዙመት እንደ ሐሸምካ ብምጽአትካ ብስሜት መተቅብለት እግል ሐምደካ ፈቴ። ዲብ በርናምጅ ቴራብ ዓዝማምካ ሌና ወእንተ ሄኒ ምን መክተበት ሮራ እንተ። ከሰልፍ ዲባ ከልፍየት ናይካ ሽወያ እግል ንትአምር ምስልካ ግራሁ ዲባ መውዱዕና እግል ንእተ ትፈደል። አማነቱላህ ዐብዱረሕማን እትበሀል። አማነቱላህ ዐብዱረሕማን ዲብ ከረን ሰከንደሪ ስኩል ሰከንደሪ እንደ አትመምኮ እብ 2005 ሳዋ ዲብ 19 ዙር ከሬኮ። ሐቆ ደረጀት ናይ ዲግሪ እንደ አምጸኮ ዲብ ኩልየት ሀንደሰት እብ ኮምፒውተር ኢንጂነሪንግ ዲብ 2014 ከረጅኮ ወአዜ ዲብ ሮራ ዲጂታል ላይብረሪ ሸቅል ሌኮ። ተማም። ከመክተበት ዶል እምብል፣ ናዩ ሸርሕ ለሀለ እሉ ጠብዓን ዐቢ ቱ፣ ፋይሕ ቱ፣ ወለ መክተበት ዲብ እሊ ወቅት እሊ ባጽሑ ለሀላ ሄኒ ከማ እሉ ልትአመር ዲብ ዲጂታል ዑድያም ሌናካ ለመክተበት ዶል እምብል ሚ በህለት ቱ ወከፈል? መክተበት ዶል እምብል ክቱብ ልግባእ ለትፈናታ ዶኩመንትስ ልትረከብ ዲቡ፣ ጀራይድ ልግባእ፣ መጀላት ለትፈናታ እግል ሕፍዝ እግል ልትነፈዕ እቡ ለቀድር ሓጃት ልትረከብ ዲቡ፣ ዲቡ እንደ ገሴከ ትቅረእ ዲቡ ለቀድር፣ ወይ ከ እንደ ነሰእካሁ ዲብ ቤትካ እንደ አጀርካሁ ትቅረእ ዲቡ ለቀድር ቱ። እሊ እንደ ንብልከ መክተበት እብ መጃሉ ዲብ ለትፈናተ ልትካፈል ማለት። ሐቴ እግል ድራሰት ለነፈዕ መክተበት እላ፣ እግል ጀምሁር ለነፈዕ መክተበት እላ፣ እግል አጀኒት ነአይሽ ለነፈዕ መክተበት እላ፣ እግል ሕፍዝ ለገብእ መክተበት እላ፣ ስፔሻል ላይብረሪ ንብልከ እባ እብ ተክሊፈቱ እንደ ትካፈላ ለገብእ መክተበት እላ። አዜ ዐለ ልዕሙም እንደ ንርእዩ መክተበት እንደ ንብል እንደ ህሌና፣ ኦሮ ነፈር ማዕሉማት እግል ንንሰአል ምኑ ለቀድር ቱ ማለት ቱ። ለትፈናተ ጅንስ ምን ማዕሉማት። ተማም። ከአዜ ዲብ እለ ወቅት እሊ ጠብዓን ዓለም ኩላ ዲብ ዲጂታል ላይብረሪ ለልትበሀል፣ እብ አርቃም ለሸቀ በህለት ቱ። ዲጂታል ዶል እምብል ዲጂታል ላይብረሪ ዲቡ ንትዓዴ ሌና አው መክተበት ዲጂታል ዲቡ ተዓዴት ከህሌት። ኤርትርያማ ምን ድምኖም እግል እሊ ሽቁል እሊ ምን ረይም ወቅት ሸቀ ዲቡ ጸንሐት። ወእንታማ ምን መክተበት ሮራ እንታ። ዲብ ኤርትርያ ሙምክን ዲባ ናዩ ከልፍየት እንዳ አቅበልካ፣ እብ ከፎ አንበታ ወከፎ ሀላ፣ ዲብ ሚ ደረጀት ባጽሕ ሀላ፣ ምን ልትሸቀ ሀላ? ሰልፍ፣ ቀደም ዲብ ኤርትርያ ምጸትና ዲጂታል ላይብረሪ ሚ ማለት ቱ እግል ነአምር ለትሐዜና። ዲጂታል ላይብረሪ ክና ተሸርሖ ግና ለጸናሕከ እብ ዲጂትስ ቱ፣ እብ ናምበርስ ቱ፣ እሊ ማለት እብ ኮምፒውተር ለሸቄ ቱ። እት ኮምፒውተር፣ እት ሞባይል፣ እብ ኤሌክትሮኒክ ገበይ ለልትጸበጥ ላይብረሪ ማለት ቱ ማለት ቱ። እሊ ላይብረሪ እሊ ዲባ ታሪክ ናዩ እንዳ አቅበልና እንዶ ንርእዩ፣ ዲብ 1945 ዲብ ውዛረት ድፋዕ ናይ አሜሪካ ለአስተብዳ ተጃርብ ናይ ኢንተርኔት ዐለ። ሐቆሁ ምስል ኢንተርኔት 1983 ደለዐበ ጌሳ ማለት ቱ። እሊ WWW or World Wide Web ልትበሀል እብ 1989 ከም ዐባ ምኑ ወኬን ፍክረት ናይ ዲጂታል ላይብረሪ ዲብ ዐለም መጸት ማለት ቱ። እለ ዶል መጽእ እተ አወላይ እሊሁ ምን 92 አስክ 98 ልሸቀ እግሉ ዐላ፣ ወሐቆ ምን 99 አስክ 2002 ከ እንደ ለዐበ ጌሳ ማለት ቱ። ዲብ ኤሪትርያ ዶል እመጽእ፣ ዲብ ኤሪትርያ ሐቆ 2012 ከም ተጅርበት መጽአ፣ አው አስክ አዜ ምስል ኩልያት እንሸቀ ጸናሕና፣ ወአዜ እትሊ ምነ ሐልፈ ሰነት እንደ አስተብዴና፣ ምስል ውዛረት ተዕሊም ዲብ ለትፈናተ አካናት ናይ ኤሪትርያ እንሸቀ ሌና ወለትፈናተ ማዕሉማት ህላ እግልና ማለት ቱ። አዜ ለመትመዳዱ ከፎ ቱ፣ መሰለን፣ 2012 ሐቆ ልትአታተ አንበታ፣ ለመትመዳድ ለናዩ ከፎ መስል? ሰልፍ ሰንትራል ኦፊስ ናይ ሮራ ዲጂታል ላይብረሪ ቱ ለዐላ። ለዲጂታል ላይብረሪ ወአዳም ዲቡ እንደ መጽአ ማዕሉማት ነስአ ዐላ፣ ኦዲዮ ልግባእ፣ ቪዲዮ ልግባእ፣ ክቱባት ልግባእ ነስአ ዐላ ማለት ቱ። ሐቆሁ ምስል ኩልያት ዕላቀት እንደ ገአ፣ ዲብ ኩልያት ማዕሉማት ለለትሐዜ ለጠለበት ናይ ኩልያት እባ ለህላ እግሎም ላይብረሪታት ዲጂታል ላይብረሪ እንደ ተአታታ ከምሰል ነስኦ ገብአ ዐላ ማለት ቱ። ወእነ እትለ ለሐልፋ ሰኖታት ምን አቅሊም ምግብ እንደ አስተብዴና፣ አስክ ዐንሰባ ጌስና፣ ወሽማል ቀይሕ በሐር ጌስና፣ ደቡብ ጌስና፣ ጋሽ ባርካ ጌስና፣ እሊ ተውዕየት ነህይብ ዐልና ማለት ቱ። ተውዕየት ነህይብ ዐልና፣ ወእምበር ተውዕየት ከማን እንደ ከሬና እንሸቄ ዐልና ማለት ቱ። አና ከም ወኪል ናይ አቅሊም ዐንሰባ እንደ ገአኮ ዲብ መክተብ መርከዚ ናይ ዲጂታል ላይብረሪ እሸቄ፣ ዲብ ዐንሰባ ዶል ንትሃጌ፣ ዲብ ከረን ለአርበዕ ሳነውየን ድራሰት ዋድያም እግሎም ህሌና፣ ወእምበሌሁ መክተብ ጀምሁሪ ናይ ከረን ለሐልፈ ከማን አክባር ሻቅያም እግሉ ዐልኩም። እሊ አዳሌና ሌና 30 ታብሌት እንደ ወዴና አዳም እብ በላሽ ለንትነፋዕ ዲቡ ወእብ ራውተር እንደ ወዴና ከን እሊ ለዲጂታል ላይብረሪ ንትነፋዕ ዲቡ። እምበል እሊ ዲብ ዐተከሌዛን ህለ እግልና፣ ዲብ ሐጋዝ ህለ እግልና። ዲብ ሸማል ቀይሕ በሐር ሐቆ ጌስና ከን ዲባ ሃይስኩላት ገብእ እላ፣ ዲብ ሸማል ቀይሕ በሐር ግሩም ለገአ ጀርቤ ህላ። እሊ ጀርቤ እሊ ከሆቱ ምን እንብል ለውዛረት ተዕሊም ዲቡ እብ አቅሊም ለጸብጠው፣ እብ አቅሊም ሳነውየን ለታብዖ ለጸብጠው አስክ ተሐት ልከረ ማለት፣ ዲብ አፍዐበት ህላ እግልና፣ ዲብ ሽዕብ ህላ እግልና፣ ዲብ ጋሕቴላይ ህላ እግልና፣ ዲብ ግንዳዕ ህላ እግልና ወዲብ ባጽዕ ህላ እግልና ማለት ቱ። ወዲብ ምግባይ ሐቆ መጸናከ ዲብ 11 መዳርስ ናይ ሃይ ስኩል ህላ እግልና ማለት ቱ። እምበል እሊ ማዕሉማት ምና መክተብ መርከዝ እንደ መጸው እግል ልንስኦ ቀድሮ ማለት ቱ። ተማም። ለመትመዳዱ እተ ደረጀት ባጽሕ ክምሰል ሀለ ትሸርሕ እግልና ጸንሐከ። ሙምክን ግላ ለለአሙሩ እሙር ቱ፣ ግላ ኢለአሙሩ ላኪን ለዲጂታል ላይብረሪ ዶል እምብል አው ሄኔ ለመንፈዓቱ ሚ ተ? እግል ሚ ቱ ለልትነፈዕ እቡ አው እግል ሚ እግል ንትነፈዕ እቱ ብነ? ዲጂታል ላይብረሪ እንደ ንብል ሰልፍ ፈርግ ዲብ ለዓዲ ላይብረሪ፣ ለላይብረሪ ነአምሩ ክቱብ ለቡ፣ ሸልፍ ለቡ፣ ወዲቡ እንደ መጽአከ ክቱብ እግል ትርከብ ቡ ለቀድር፣ ክቱብ እንደ ንብል አዜ ሃርድ ኮፒ ወይ እግል ትጽበጡ ለቀድር ክቱብ ለቡ፣ ወዲጂታል ላይብረሪ እንደ ንብል እግል ትጽበጡ ኢቀድርነ ዲጂታል። ለዲጂታል እብ ኮምፒውተር፣ እብ ሞባይል፣ እብ ፍላሽ ገሌ እግል ትንስኦ ኤሌክትሮኒክ ቱ ማለት ቱ ለክቱብ። አዜ እለ እንዘ ንርኢ ለና ለክቱብ ቱ፣ ኬሚስትሪ፣ ጂኦሎጂ፣ ኢንጂነሪንግ ህለ እግልና። እንዘከ ሞባይላት፣ ታብሌታት፣ ዴስክቶፕ፣ አይፓድ፣ ገሌ ገሌ ንርኢ ሌና። ወእለ እንዘ እንደ ንርእዩ፣ እብል እንደ ትነፋዕና እግል ንንሳእ እንቀድር ማለት ቱ። አዜ ለፈርጉ እግል ንርአ ሐቆ ገአና፣ ዐድ ኦሮ ዲጂታል ላይብረሪ ፊዚካል ባውንደሪ አለቡኒ። ማለት ዲብ ሐተ አካን እንደ መጽአከ በስ ኢኮን ልትነፋዕ። እብ ፍላሽ ሐቆ ነስአከ ዲብ ቤትከ ልግበእ ዲብ ለገአ አካን ለገአከ ትትነፋዕ ቀድር ማለት ቱ። ወለ ዋይፋይ ሐቆ ህላ ዲብ ለገአ ወቅት ዲብ 24 ሰዓት እግል ትትነፋዕ እቡ ቀድር ማለት ቱ። ወሐቆሁ ማዕሉማት እተ ለሐዜካ ወቅት እግል ትንሳእ ቀድር ማለት ቱ። ወሐቆሁ እግል ንትሃጌ ዲቡ ለንቀድር ለዲጂታል ላይብረሪ 24/7 እግል ለሀሌ ቀድር፣ ወማዕሉማት፣ ብዙሕ ማዕሉማት እግል ትንሳእ ቀድር። 24 ሰዓት ወሰብዕ ምዕል ማለት። ወሰብዕ ምዕል፣ አይዋ። ህላ ወማዕሉማት ካምል እግል ንንሳእ እንቀድር ማለት ቱ። ቀደም አዜ አዳም እሊ ድባ ትራዲሽናል ላይብረሪ ማይ ለዓዲ ለላይብረሪ ለንብሉ አዳም መምክን ሐተ ክታብ እግል ልንሳእ ቀድር፣ ወሐቆ እብ ነፍሱ ሐቆ ሐተ ክታብ እግል ልዛበ ቀድር። ዲብ ሞባይል ልግባእ፣ ዲብ አይፓድ ልግባእ፣ ዲብ ፍላሽ መላኪን አክል አይ ክቱብ እግል ትጽበጥ ቀድር ማለት ቱ። ብዙሕ እግል ትጽበጥ ቀድር። ማዕሉማትከ ቀደም አዜ ለገይሱ ለዐልከ አዜ እግል ልምጸአከ ቀድር ማለት ቱ። ዲብ ቤትከ አዜ ቀስ ኔነ ከማን ሐር እግል ንርአዩ ቱ። ማዕሉማት ሕና ህላ ግና ምን ረውደት እንደ አስተብዴና፣ አስክ ኩልያት፣ ምን ኩልያት እንደ ፈግረ ከማን፣ ዲብ ሽቁል እንደ ጌሳ፣ እግል ልርከቡ ለቀድር ማዕሉማት ህላ ግና፣ ድባ ሮራ ዲጂታል ላይብረሪ፣ ወእሊ ዲብ አቃሊም ህላ ግና፣ ዲብ ኩልያት ህላ ግና ማለት ቱ። አዜ መንፈዐቱ ዐባይ ተ ማለት ቱ። ወካሰተን እንደ ጃገርና ምን ንርእዩ። አዜ ሕና ማህሚመት እንደ ጌስና፣ አክል አይ ዐፍሽ፣ አክል አይ ግሩሽ፣ አክል አይ ዐረባት ለትሐዜና ሐቆ ዓዲ ለገአ ላይብረሪ እግል ንንሰእ ገአና፣ ለክቱብ እግል ንርፍዑ ወኩሉ ሓጀቱ ማለት ቱ። አዜ ሐቆ ዲጂታል ለገአና ላኪን ለሰርቨር እንደ ነሰአና ራውተር ሐቆ ህሌት ግና አዳም እግል ልትነፋዕ ቀድር። ወለ ሞባይላት አዜ ሐቆ ሬና ሞባይላት ዲብ ለገአ አካን ላ ወለ ሞባይላት እሊ እግል መድረሰት እግል ንነፋዕ እቡ እንቀድር ማለት ቱ። አዜ ለናዩ መንፈዐት ዐባይ ተ ማለት ቱ። አዜ ዲባ መትነፋዕ ናይላ ዲጂታል ላይብረሪ እምብሉ ለህሌና፣ ወለ መክተበት ዲጂታል እምብላ ለህሌና፣ እብ ከፎ ትትነፋዕ ቡ? ሀል አይ ዋሕድ እንደ ሀብከወ መሰለን ጀዋል ቡ አው ታብሌት ቡ አው ሞባይል፣ አይ ሓጀት ምስል ከህርበት ለትትጻበጥ ሀሌት እግሉ ኒበል። እብ ከፎ ልትነፈዕ ቡ? ኦኬ፣ እላ ሱረት ሀኦ እግል ንርአያ ቀደርና። እንዜ መምክን ለተርጀመቱ እብ እንግሊዝ ሰበት ገአ፣ ሰሩ እብ እንግሊዝ እግል ንጊሱ ቱ ማለት ቱ። እላ ሰርቨር ታ ኮምፒውተር ታ ማለት ቱ። ሰርቨር እንደ ንብላ ዐባይ ኮምፒውተር ታ፣ ኩሉ ማዕሉማት እለ እግላ እብሊ ስዊች ነወዴና ኔትወርኪንግ ሲስተም እለን ኮምፒውተራት ምስላ ጽቡጣም እለ ህለን ሰለስ ኮምፒውተራት። እለ እትለ ለህለ ማዕሉማት ሀው ለዌብሳይትና እንዘ ወዴና ሐርግ ንርአያት ለዌብሳይትና እትለን ሰለሲተን እግል ንርከበን እንቀድር። እለ አዜ ላን ንብሉ ሎካል ኤሪያ ኔትወርክ እንደ ጻበጣ እብ ሐብል ለጻበጣ ኔትወርክ ህለ እግልና ማለት ቱ። ሐቆሁ ምንላ ስዊች እለ ዋይፋይ ነስእሌት። እለ ዋይፋይ እብሊ እንደ ወዴት ዘርግሕ ግና ሌት። እለ ሐቆ ዘርግሐት ግና እት ሞባይልና መጸና ማለት ቱ። እት ሞባይልና ሚ መጸና ሐቆ ቤልና እለ ዌብሳይት መጸና። አዘን ሐቆ ለዋይፋይ ምን ሀለ ግና ወጀረብናሃ ዐና፣ እለ ሐቆ ክሊክ ወዴናሃ፣ እለ ዳውንሎድ ገብእ እተ ሞባይልካ ተርፍ እለ ክታብ። ካልአይት ሐቆ ዜካ ለካልአይት ወደ ማለት ቱ። እለ ሐተ ገበይታ። ካልአይት ገበይ ከማዕሉማት ሰበት ሕነ ነህይቦም፣ ወማዕሉማት ዲበ ላይብረሪና ሰበት እላ፣ ማዕሉማት አዜ ግላ ሰከንደሪ ስኩልስ ዶል እንገይስ፣ እተ ሰከንደሪ ስኩልስ ሕነ ማዕሉማት ነህይቦም። እብ ፍላሽ ነወደው እግል ልንስኡ ቀድሮ ማለት ቱ። ወእሊ ፍላሽ ነወደው ለነስአው፣ እት ኮምፒውተሮም ቱ፣ እት ሞባይላቶም ቱ፣ እት ላፕቶፖም ቱ፣ እት ለገአ ኤሌክትሮኒክ እሊ እንደ ወደው እግል ልትነፍዖ እቡ ቀድሮ። ሐቆ ሐዘው ከማን ፕሪንት አውት እግል ልውደው ቀድሮ። ላኪን ፕሪንት አውት እግል ልውደው ለወቅት ከማን እንደ ልጠወር ሰበት ገይስ እላ፣ ከሜሁማ ኢለትሐዜዮምኒ፣ እባ ለህላ እግሎም ኤሌክትሮኒያይ መትነፋዕ እግል ልትነፍዖ እቡ ቀድሮ ማለት። ዲብ ላፕቶፕካ፣ ዲብ ታብሌትካ፣ ዲብ ኩሉ ሓጃት እግል ልትነፍዖ። አዜ፣ ክማሉ ነአምር ጠብዓን፣ ጀዋል ለጸብጥ አዳም መብዝሕ ወቅት ወካሰተን ዲብ ሸባብ ዶል እንርኤ፣ ወለው አጀኒት ነኣይሽ ዲብ አብያት ክማ ንርእዩ፣ አቡሁ ምን በረ መጽእ፣ እሙ ምን በረ ትመጽእ፣ አቡሁ እሙ ኢልሐዜን ለጀዋል ቱ ለልሐዜ እግል ልተልሀ ዲቡ፣ አልዓብ ሰበት ሀለ ዲቡ ጌም። አዜ እግሎም ደርስ ለለሀይብ ብሸክል ትልህያ እንደ ገብአ፣ ላኪን እግል አጀኒት ነኣይሽ ደርስ ለለሀይብ ጅንስ አፕሊኬሽን ብኩም፣ ዲብ አንድሮይድ ካሰተን እግል ልሽቀ ለቀድር በህለት ቱ። ህላና። አዜ ሕና መብዝሑ ለንተርክብ ዲቡ ሓጀት፣ ምህም ሓጀት መድረሰት ቱ። መድረሰት፣ እሊ መድረሰት እንደ ንብል ምን ረውደት ናስተብዴና እንወደ። ዲብ ረውደት አዜ ምን ህላ ግና ናይ አናሺድ ህላ ግና፣ ወሉቃት እግል ልድረሶ ዲቡ ለቀድሮ፣ ካሰተን አዜ ABCD እግል ልድረሶ ዲቡ ለቀድሮ፣ ወስቶሪስ ለቡ ከማን ህለ ግና። አዜ እሊ ሐቆ ሬናሁ፣ እሊ ማዕሉማት እሊ ABCD ወይ ለአልፋቤታት እብ ምን ደሩስ ለው፣ እብ ሶንግስ ደሩስ ለው ማለት ቱ፣ እብ ሕላይ። እብ ሕላይ እግል ልድረሱ ቀድሮ ማለት ቱ። አዜ ሊማ ብሕላይ፣ አዜ ለአጀኒት ለረውደት ለደርሶ ነኣይሽ ቶም። እሎም ነኣይሽ ሰበት ገአው እንደ ልዘናግዖ እግል ልድረሶ ዲቡ ለቀድሮ ገበይ ቱ ማለት ቱ። ወካልእ ገይማት እለ ግና። እሊ ገይማት እሊ ህቶም እንደ ኢልፋህሞም፣ ጅና ትልህያ ፈተ። አዜ ከለ ትልህያ እንደ ልቀየር ገይስ እለ፣ ኤሌክትሮኒክ ትልህያ እንደ መጽእ ገይስ እለ፣ ገይማት ልተለ። እሊ ገይማት እሊ ወቅቱ በስ ጊለብ ደግሉ አንድሮይድ አፕሊኬሽንስ እንደ ነስአ፣ ንበል ማትስ ሕሳብ ደርስ ዲቡ፣ እንግሊዝ ደርስ ዲቡ፣ ዕሉም ደርስ ዲቡ። ህቱ እንደ ኢልፋሀሙ፣ ሰኣላት ለሀይቡ፣ እሊ ግላ ሰኣል እንደ በልስ፣ እባ ገይምስ እንደ ወዳ፣ እባ ትልህያታት እንደ ወዳ፣ እንደ ኢለትአመሩ እታ እብ ዕምሩ እግል ልድረስ ቱ ለቡ፣ እግል ልድረስ ቀድር ማለት ቱ። አዜ ልታይ ረክቡ እግል ለሐዜ። እግል ለሐዜ ዲብ አስመራ እታ መክተብ መርከዚ ናይና ሮራ ዲጂታል ላይብረሪ ረክቡ፣ ወዲብ አቃሊም ሐቆ ጌስናም ዲባ ጅምሁራይ ላይብረሪ ዲብ ከረን ህለግና፣ ዲብ አስመራ ህለግና፣ ዲባ መዳርስማ ህለግና። አዜ ዲባ መዳርስ ሕና እብ ገበይ ገበይ እግል ንጊሱ ቱ፣ እተ ጅምሁር ላይብረሪ እግል ልርከቦ ቀድሮ፣ እብ ገበይ ገበይ እግል ንጊሱ ቱ፣ ወላኪን እተ ሃይ ስኩል ህለግና። አስክ አዜ ባጽሓሙ ለህሌና ማለት ሰነውየን እሊ ወዴና እቡ እንደ ንከሬ፣ ዲብ ምግባይ ፈስል እግል ንከሬ ቱ፣ ወምኑ ወተሐት ከማን እብትዳኢ እግል ንከሬ ቱ ማለት ቱ። እብሊ ገበይከ ለማዕሉማት እግል ልርከቡ ቀድሮ ማለት ቱ። አዜ ለሔሳ ሕና ሰንተርስ ለህለግና ዲብ አስመራ እተ መክተብ መርከዚ ናይና ህለግና፣ ዲብ ከረን ዲባ ጅምሁራይ ላይብረሪ ህለግና ወዲባ መዳርስ ህለግና። ወሕና እንደ ንከሬ ሰበት እግል ንሽቄ ቱ አክሩ ለገአ ሸዐብ ለለሐዘ፣ ጣልብ ለለሐዘ እግል ልርከቡ ቀድር እሊ ማዕሉማት እሊ ማለት። ተማም ኢንጂነር አማነቱላህ። ሐይሳም መታብለትና ዲብ እሊ ዮም ራትዓም ለህሌና ርእስ ዲብ በርናምጅ ቴራብ ብክሱስ ዲጂታል ላይብረሪ አስእለት ምን ለሀለ እግልኩም፣ እግል ኢንጂነር አማነቱላህ እግል ትሰአሉ ትቀድሮ፣ ረአይ ሐቆ ሀላማ አው መዳኸለት ሐቆ ተሀለ እግልኩም፣ እብ ዕልብ ተለፎናትና 12 14 54፣ 12 24 74 እንደ አተሰልኩም እግል ትሻርኮ ትቀድሮ። አርእስና ሄኒ ምስል መክተበት ለልትጻበጥ ቱ በህለት ቱ። ሰሩ ገሌ ዲብ መሰለን ዲጂታል ላይብረሪ ምስለ ትራዲሽናል እምብሉ ለህሌና አው ለጥዉር አው ሄን ለድንጉእ ለናይ ብዲር ለዐላ ወአዘ ለሀላ ለፈርግ ዶል ትርእዩ ክታብ ዲብ እዴካ ዶል ቀርኡ ዝያድ ጠምጠም ቡ። ዲብ ታብሌት አው ሄኒ ዲብ ላፕቶፕ ዲብ ብዕድ ስማርትፎን እምብሉ ጀዋላት ወብዕድ ምስሉ ዶል ቀርኡ ላኪን ብዙሕ ከፎ ልርኡ ለከብተ ለናይ ከፎቱ ለአራእ ሰበት ለአክተል። ክእኒ ሰኒ ረአይ ቱ እሊ፣ ረአይ እግል ልምጸእ ቀድር። አዳም እግለ ለምደዩ ለሔሳ እግል ልበሉ ቀድር። ወላኪን አዜ ለሞባይል ጻብጠ ሌከ ወይ ለላፕቶፕ ምስልዬ ለህሌት አነ ከም ክቱብ እግል እርከብ ዲባ እቀድር። ወሐቆ እግል ሓጀት ሐዜኮ እብ ቀሊል እግል እርከቡ እቀድር። ዲብ ክታብ ወቅት ነስእ ምኜ፣ ዲበ እሊ እብ ቀሊል እግል እርከቡ እቀድር ማለት ቱ። ወሐቆ ብዙሕ ማዕሉማት እግል እርከብ እቀድር። ወሐቆ ዲጂታል ገአከ ክብር ከማን ወስክ። ማለት አዳም ሓጀት ቴክኖሎጅየት እብ ቀላል እግል ዶል ረክባ፣ ህታ ለሔሰት እግሉ ገብእ እግሉ ማለት ቱ። እብላ ዘን፣ ኦኬ፣ እንተ ትፍተዩ ቀድር፣ ለበዲር ክታብ ወእግሉ ለተአምር ግትግባእ ቀድር፣ መላኪን እሊ በህለት ለቴክኖሎጂ እንደ ልጠወር ገይስ እላ፣ ወአኩል እንተ ምና ገበይ ግትፍገር ቱ ማለት ቱ። አዜ ዲብ ገሌ አካናት ለናይ በዲር ለዓዲ ለዐለ ክቱብ ለፈግር ገይስ እላ። እብሊ ዲጂታል ገበይ መላኪን ለእሊ ኩሉ እግል ንርከቡ እንቀድር፣ ወማዕሉማት ብዙሕ እት ሐጪር ወቅት እግል ንርከብ እንቀድር። አገ ክታብ አጠባጥከ ከም ክታብ እግል ትጥበጥ ትቀድር? ዲብ ኦሮ ወቅት፣ ዲብ ኦሮ ወቅት ከም ክታብ እግል ትጥበጥ ትቀድር? እሊ ማለት ክታብ መንፈዐት አለቡ ማለት ኢኮኒኒ፣ ወላኪን ከም ክታብ እግል ትርከብ ቀድር። ወእሊ ክታብ እሊ እንተ ክትዛበዩ ቀድር፣ አክል አይቱ ለዐውሉ። ወአነ መላኪን እትለ ላፕቶፕ፣ እትለ ሞባይሌ፣ እትለ ታብለቴ፣ እሊ ኩሉ ክታብ እት ሐተ ወቅት እግል እርከቡ ቀድር ማለት ቱ። ወእሊ ክትብ እሊ እግል እትነፈዕ በሃ አዜኮ፣ እለ ጸንሕ፣ ለካልአይት እግል እርኤ ጸንሕ፣ እንደ ቃይር እግል እርኤ እቀድር ማለት ቱ። አዜ ለመንፈዐት ናይለ ዲጂታል ላይብረሪ ለዐበ መስል ይቻለ። ተማም። ተለፎን ሀላ እግልና። አሎ፣ መርሐባ። አሎ። አህለን ወሰህለን። ሰይድ ስሌማን፣ ከፎ አምሴኩም? መርሐባ፣ ከፎ አምሴኩም? መን ይበል? ምን መድረሰት ካልአይ ደረጀት ግንዳዕ፣ ኡስታዝ ዐብዱሳሚ። መርሐባ ኡስታዝ፣ ሰላማት። መርሐብ። እሊ ናይ መክተበት ዲጂታል ሮራ አው ዲጂታል ላይብረሪ ትበህለላ፣ ከምሰል ለሸርሖ ለዐላ አማነቱላ፣ እተ ለሐልፋ ክልኤ ሰለስ ሰኖታት እብ ጅወትና ለሀለ እግልና ሙደርሲን ከም ብጉሳም ዐና ወእብ ደረጀት ወጠን ህዬ እበ ናይ ሮራ ዲጂታል ለወደዎ ጥዉር ለገብአ ሐብሬ፣ እክል አይ ደረሳ ወለሸዐብ ልትነፈዕ እቡ፣ ከም ናይ ዲብለ ሰነት ዓም 2017 18 ከም ሐተ ሽቁል ደነስአነ ንሕነ ትበገስነ እቡ፣ ወእትሊመ ዶር ናይ ሸዐብ፣ ሐድ 21,000 ለገብእ ግሩሽ ምን ሸዐብ ከምሰል ፈግራ ወመንፈዐቱ ህዬ እተ ለዐለት መድሐራት ዮም 13 ሸህር 12 ኩለ ሸዐብ ሚተ ለመንፈዐቱ ኖሶም እብ ክልአይ ታብሌት ወላፕቶፕ ወሞባይላት ድጠብጠው መጸው ወለመንፈዐት ብዝያድ ረአዋ በህለት ቱ። አዜ ለመንፈዐት ከምሰለ ሸርሖ ለዐላ፣ እግል ደረሰ ዐቢ መንፈዐት ቡ፣ ወለፈርግ ምነ ለዐለ ናይ በዲር መክተበት ወናይ እዜ ብዙሕ ፈርግ ቡ። መሰለን ደረሳይ ብዳል ሰቡዕ ሰማን ክታብ እንዴ ጠብጠ ገይስ፣ ሐተ ሞባይል እንዴ ጠብጠ፣ እበ ሐተ ሞባይል ለለትሐዜ ሐብሬ ካፊ ለገብአ ረክብ በህለት ቱ። ወለ ሐብሬ ህዬ እት ሐንቲ ዕጨት ልግባእ፣ እት ገሀወት ልግባእ፣ ዲብ አይ አካን እንዴ ትገሰ፣ አይ ሓጀት ሽቁል ለተሀየበቶ፣ ብዳመት ክታቤ አው ከራሼ ቤት ረሰዕኩሁ ልብል እደ ፈትሐ ለሐብሬ እግል ልርከብ ቀድር በህለት ቱ። ለአጀዘት ቡ ኡስታዝ ዐብዱሳሚ፣ እብ ሚ ታብ፣ መሰለን፣ አዜ ናይ ግንዳዕ ንትሃገ ህሌና፣ አይዋ። ዲብ ወርሕ 12 ናይ ሰነት 2017 ክምሰል ተአንበታ አይዋ። ለዲጂታል ላይብረሪ። አዜ ለመሰለን ለሞባይላት ለቦም እበ ናዮም እግል ልትነፈዖ ቀድሮ። ለአለቦም እብ ከፎ ገበይ ልትነፈዖ መሰለን? ሞባይላት ለአለቦም ህዬ እተ ላይ ICT ሩም እንደ አተው፣ ዲበ ናይ ICT ሩም አቱ፣ ዲቡ ለከምሰለ ልብሎ ዐለ ለራውተርስ ኢንዶር ወአውትዶር ልትበህል እላ፣ ናይ ጅወ ወናይ በረ፣ እብ ክል እትጃህ። እዜ እሎም ለቤኮከ ለአውትዶር ለልትበህል እበ ሞባይል ወላፕቶፕ ለቦም ከምሰለ ሸርሖ ለዐልኮ እቡ ልትነፍዖ። ላኪን እት ጅወ ህዬ ኢንዶር ዲበ ላይብሬሪ ሰበት፣ ዲበ ICT ሰበት ዋድያሙ ህሌና ለይአለቦም ህዬ እቡ ልትነፍዖ ማለት። ከክድመቱ ግሩም እላ። ክድመቱ ዐባይ ተ ከምሰለ ለቤኮካ እብ ክለ ጀሃት ልትርኤ፣ ዲብ አይ አካን ዲበ ለህሌካሁ ለሐብሬ ለተሐዝዮ ማዕሉማት እበ ሞባይልከ ረክብ፣ ወካልኢተን ህዬ ብዳል ሰማን 10 ክታብ ደረፍዐከ ገይስ፣ እታመ ናነ ለሀለ እግሉ ናይ እሊ ተማም። ብዙሕ ቱ በህለት ቱ። ከሸባብ ግንዳዕ እብ ዋጅብ ልትነፈዖ እቡ ህለው? ልትነፈዖ እቡ ህለው፣ ወእዘ ንሕነ ከማን ከምሰል መድረሰት ለበርናምጅ ናይነ ለሀላ ሚ ቱ መስለከ? ምን እሊ ወዝያድ ምን እሊ ወለዐል ለደረሰ ለረዝዑ እብ አርበዕ ጀሀት፣ እብ ክለ ጀሀት እትለ ወዴናህን ከምሰለ ለቤኮከ ለራውተርስ እብ ክለ ጀሀት ትኩል ህላ። እብ አርብዒቱ ጀሀት አው አርበዕ ዳይሬክሽን እቡ እንዴ ተከልነ ከፎ አይ ሸዐብ ዲብ ቤቱ ከፎ ናይ መክተበት ሮራ አው ዲጂታል ላይብሬሪ ለልትነፈዕ እቡ አግቡይ መድረሰት ዲቡታት ሐል ህሌት በህለት ቱ። ተማም። ከም በርናምጅ። ሹክረን፣ ሹክረን። አይዋ፣ አይዋ። እግል እሊ ዲጂታል ላይብሬሪ ከምሰል ለሸርሑ እግልከ ዐላ ዲብ አቅሊምና በህለት አስክ እዜ ሰብዕ ባጽሓት ህለያ በህለት ቱ። ግንዳዕ ከምሰል አወለይት መአንብትየት ካልአይ ደረጀት ገብአት ምነ ደአትላ ከምሰል ለሸርሑ እግልከ ዐላ እት ፈሮ ወሰምሀር ወሽዕብ ወአፍዐበት እዜመ ህዬ ወጋሕቴላይ እዜመ ህዬ ናቅፋ ወዱ ህለው በህለት ቱ። ከም ምሳል ግንዳዕ አወል አንበተቶ። ወእሊ እግል ልግባእ እቡ ለቀድረ ሰበብ ሄኒ፣ መስኡል ተዕሊም በሐር ቀያሕ፣ ቅብለት በሐር ቀያሕ፣ ኡስታዝ ረሺድ መሐመድ ዑስማን፣ ወእተ ከምሰሉ ከማን መስኡል መድረሰት፣ ሙዲር መድረሰት መሐመድ ሰዕድ ዑስማን፣ ዲብ እሊ ዐቢ ዶር ተልሀው። እግልሚ መንፈዐቱ ሰበት ፈሀመዮም፣ አየ ሓጀት እግል ትግባእ ከምሰል በ ምነ ለመሻረከቶም ዐባይ ለዐለት ተ በህለት። ተማም። ሹክረን ኡስታዝ ዐብዱሳሚ፣ መሻረከትካ ነሐምድ። ሹክረን። ዐፍወን። ክማ ሸርሑ ለጸንሐ መሰለን፣ ለመሳፈት አክል አይ ተ መሰለን፣ እብ ክልኤ ራውተር ብና ወእብ ክልኤ እትጃህ እንሸቀል ሌና፣ አዜ ላኪን እብ አርበዕ እትጃህ እግል ኒደዩ። አዜ መሰለን፣ ለመሳፈት ለገይሰ አዜ ለትነፈዕ እቡ መሻቀይ ከፎ ቱ? እተ እሊ እግል ንምጸእ፣ እተ እንዘ እግል ንረኤ፣ እላ ተረ ራውተር፣ እለ ራውተር አዜ ለክተልፍ ለቴክኖሎጂ ሰበት ገአ፣ ለሰሩ አስክ 300 እግል ልዘርጋሕ ቀድር፣ ለሰሩ ምኑ ወለዐል ዘርጋሕ፣ 300 ምትር፣ አዮ። ሰሩ ምኑ ወለዐል ዘርጋሕ፣ ወሰሩ ከ አስክ 150 ዘርጋሕ ማለት ቱ። ወላኪን፣ ራውተር ራውተር ሀኦ ዴካ ወከን ለዐበ ገይስ ማለት ቱ። ከማ ልቡሉ ለዐላከ፣ ህቶም አዜ ICT ንትነፍዖ ዐለው። ICT ዶል ንትነፍዖ ለኮምፒተራት፣ ዲብ መዳርስ፣ ዲብ ካልኣይ ደረጀት ዲብ ኤሪትሪያ ኮምፒተራት ህለ ግና፣ ወእብ ሰኒ ንትነፈዕ እቡ ቀደርና፣ እሊ ኮምፒተራት እሊ፣ ለዲጂታል ላይብረሪ፣ ለዳታ፣ ለዌብሳይት ዲቡ ለትጸዐን፣ ወእብሊ ከምሰለ ትሰአሉ ለጸናሕከ ለሞባይላት ለኢረክበው እተ ICT እግል ልትነፍዖ ቀድሮ ማለት ቱ። እተ ደዋሒ ለመድረሰት እግል ልትነፍዖ ምሽክለት ኢኮን፣ አስክ 300 ምትር ሰበት ገይስ እሊ ለህላ ግና ቴክኖሎጂ እንደ ለዐባ ሀው ገይሳ ተ መዲነት ከማን ካምል ኩለ እግል ሸምል። ሕና እተ በርናምጅ ምን ሐስብ ሌና፣ መድረሰት እንደ ገይስነ እግል ንውዴ እንደ ይገብእ፣ ምነ ሰንትራል ኦፊስ ናይና እንደ ገአና፣ እግል ኩሉ ከማን፣ እግለ ኤሪትሪያ ካምለት ለሸምል እግል ንውዴ ረአይ ህለ ግና፣ ማለት ከምሰሉ ንስአል ሌና፣ አስክ ከዘ ባጽሓሙ ኢሌናኒ፣ ከመ ሰበት ኢበጽሐና መዳርስ እንደ ገይስና እንወዴ ህሌና ማለት ቱ። አዜ ዲብ ዐንሰባ ከመ አስለካልኩ አስክ ሐጋዝ ዋድያም ሌና፣ ዲብ ጋሽ ባርካ ባረንቱ ዋድያም ሌና፣ ወአዜ ጎኘ እግል ንውዴ በርናምጅ ህለ ግና። ስለዚ ሐቆ ሰደውና ወዛረት ተዕሊም ግሩም እግል ኒጊስ ዲቡ እንቀድር። ኢንሻአላህ። ወእለ ከኒ ሸርሑ ግና ለጸንሐ ኡስታዝ ዐብዱ ናይ ሽማል ቀይሕ በሐር ዐቢ ነቲጀት ማለት ሰብዕ ሰማን ባጽሓም ህለው፣ አዜመ እግል ልዋስሎ ቶም። ተማም። ግሩም እሊ ጻብጣም ህለው ማለት ቱ። ኮይስ፣ ተለፎን ብና። ሀሎ፣ መርሐባ። አሎ። መርሐባ። መርሐባ። ሰላማት። يا هلا مرحبا. كيف الحال؟ من ይበል? أحمد. أحمد، أهلا وسهلا. أحمد أبر. مرحبا أحمد أبر، سلامات. من أي تتصل لك أحمد؟ أنا أفعبت. أفعبت، أوكي. أفعبت ما بكون معنا ديجيتال لايبراري. أيوة، أفعبت أنا. كويس. እስከ بخصوصه شوية መዳኸለት ውደ እግልና ከፎ ህላ ለሸغል። أيوة. شغل ما شاء الله تمام ህላ። ለዲጂታል ላይብረሪ። አሎ። አይዋ፣ ሰማዐከ ህሌኮ፣ አተላሌ። አይዋ። ለዲጂታል ላይብረሪ ምና በዲር ለዐልና ዲቡ እት ብዙሕ ተግይር አምጸት እግልነ፣ ብልኻስ ምስለ ሸባብ ለአዘ ለህለው፣ ለኦሮተ ክምስል ለዐስር ናዩ ኢኮን እንገይስ፣ አይዋ። ለዐስር ለአዘ ለህሌና ዲቡ፣ ምስል ዲጂታል አሽያእ ቱ ለገይሶ ለህለው ለአጅያል። ሞባይላት፣ ላፕቶባት፣ ህቱ ቱ ለአክተር ወቅቶም ለአበዱ ዲቡ። ፈለወቅቶም ለልአበዱ ዲቡ፣ እት መንፈዐቶም እግል ልብደ ሰበት ብዲቡ፣ እሎም ሮራ ነሽክሮም፣ ያኒ ዲብ ፋኢደት አውዐለው። ለጣልብ በደል ዲብ ካልእ ጌም ለኢነፍዕ አው ካልእ አፍላም ለልዐፈ ዲቡ ዘመኑ፣ ለበዝሐ ዘመኑ ለሓልፍ ዐላ፣ ዮም መንፈዐቱ ለብዲቡ ናይ ድራሰት ቪድዮታት እግል ልርኤ፣ ናይ ድራሰት አውድዮ እግል ልስማዕ፣ ናይ ድራሰት ክቱብ ምስለ ካሪክለም ለገይስ ምን አወላይ አው ምን ረውደት እስክ 12 ፈስል ለህለ ናይ ካሪክለም ዛቱ ዲቡ እብ ረኪስ ገበይ ሐተ እንዴ ኢደፍዕ ዳውንሎድ እንዴ ወዳ ዲብ ቤት እግል ልቅራ፣ ደለ ዲበ ጌሰ እግል ልቅራ፣ እግል አስተፊድ ምኑ ባብ ፋትሓም ህለው። ፈለባብ እሊ እንዴ ልርሕብ ወእት ኩሉ እንዴ በጽሕ እግል ሊጊስ ቱ ሰእየትና፣ ፈተማም ህለ ደፍዕ ዐበት ቅቡል ሀለ እግላ። ብዳየት እግለ ጡለበት ንሕና እግል ኩሎም ኦሪንቴሽን ሀብና፣ ሐብሬ በህለት ቱ፣ ፈስል ፈስል እግል ኩሎም በጽሕናም፣ ሐተ ዲበ ሞባይልኩም ክሑል ነስእዋ። ምስለ መጽእ ለህላ ህዬ፣ ወላ ዲበ አጥራፍነ ለህለየ መዳርስ እንደ ዲቡ መጽአያ እግል አስተፊዳ ምኑ፣ እተ መድረሰት እንደ መጽአያ እግል አስተፊዳ ምኑ፣ ብልካስ ለሙዓልሚን ወላ ለሀየር ሽወያ ዲብ ሚድል ስኩል ለህለው ጡለበት እግል አስተፊዳ ምኑ፣ ክም ፕሮግራም ጸብጣሙ ህሌና፣ ዲብ ኩለን ለመዳርስ እንደ በጽሐነ፣ እተ ጅወተ መዲነት ለህለያ፣ እተ መድረሰት እንደ ጌሰያ እግል አስተፊዳ። ተማም። አዜ ለመትነፋዕ ናይላ ሸባብ፣ ሀለ ዲባ መዳርስ ሌጣቱ ወላ አስክ አጀኒት ናይስማ ገይስ ከፎ ለላ? ለመትነፋዖት አዜ ቀደም እላ እተ ሖሽ ናይለ መድረሰት ቱ ለህላ። ላማ እግለ ዋይዳም ህሌና ሐተ አውዶር ሌጣተ ለህሌ፣ አዜ ከማን አስክ ነቅፈ እንደ ለሐልፍ ለቴክኒሻን ማጽእ ዐላው እግለ ሱፐርቪዥን ወደ እግላ። ካልኣይት ኢንዶር ተትሐዜነ ክምሰል ህሌት ምነ ፋህማም ህሌነ እትለ መጽእ ለህላ ሸሀር ለናይ ኢንዶር እግል ነኣቴ ወዲበ ICT ለህላ ኮምፒውተራት ዲብ ኩለን ራውተር እንደ ወዴነ ክምሰል ንትነፍዖ እግል ንውዴ ክም በርናምጅ ክም እንጸብጥ ዋዴነ ህላ። ተማም። ለሐብሬ ላኪን አክተር እብ እቅሊም እንደ ጻበጠት ኩለን ለመዳርስ ሰከንዳሪ ዲበ እቅሊምነ ለህለያ ክም ልትነፍዐ ብልካስ ዕቢ ዕቢ ለቤለያ። አዜ የምክን እለን ከረ ቀምጨዋ ወማህሚመት ወሊታት ልሳ ብጽሓት የለ፣ ላኪን ምስል ዘመን ቱ ክል ዶል ቸንጅ ለመጽእ፣ እንቡተት ኼር ልግባእ ግና። ኢንሻአላህ። ሹክረን። አሕመድ አብር ምን አፍዐበት መሻረከትከ ሐምድ፣ ሹክረን። ተማም፣ ወቅትና መገይስ እለ ብዕድ ተለፎናት እግል ለአትስሎ ሰበት ቀድሮ፣ ዲበ ንቃጥነ ዲቡ እግል ነአቅብል። ጠብዓን ክማ ልትበሀል ለጸንሐ ለከብቴ ሰኒ ዐባይታ ወለመትመዳድ ህዬኒ እብ ሑድ ሑድ ዲብ ኩለን አቃሊም ልትመደድ ክምሰል ህላ ወከፎ ልትነፍዖ ክምሰል ህለውመ ምን ግንዳዕ ወምን አፍዐበት ሸርሖ እግልና ጸንሐው ኢንጂነር አማነቱላ። መሰለን ዲባ መጽእ ወቅት ክማ እንሰምዑ ሐቴ ታብሌት እግል ኦሮት ጣልብ ለልብል ሙምክን መሽሩዕ ለሀለ ገብእ። እሊ እተየ ባጽሕ ህላ? እግል ኒበሉ እንቀድር ማለት። ኦኬ፣ እንዘ እግል ንርኤ። ደሐን ለሸረሕከ እንደ ትዋስል ለሱረት ተዐረብ። እንዘ እግል ንርአዩ፣ እንደ ንርኤ እግል ንውደ እንደ ሐዜኮቱ። እሊ One Tablet for One Student፣ ሐቴ ታብሌት እግል ኦሮት ጣልብ ለልብል ፕሮጀክት ናይ ኢራ ናይ UK ቱ። እሊ ናይ ኢራ ናይ UK ፕሮጀክት ህቶም ፋንድ ሬይዝ እንደ ወደው፣ ግሩሽ እንደ ጀምዐው፣ ኤሪትሪይን ቶም፣ ምትሐስሪን ኤሪትሪይን ቶም፣ ግላ እሊ ለገዩሱ ማለት ቱ። አዜ ቀደም አዜ ዲብ አስመራ ዋድያም ሌና፣ እሊ ብሪቲሽ ካውንስል እንደ ትበሀላ ልትአመር ለዐላ፣ አዜ አስመራ ሲቲ ላይብረሪ ጋብእ ለላ፣ ዲቡ ታብሌታት ዋድያም ሌና፣ ራውተር ዋድያም ሌና፣ ዲብ ከረንከ ዋድያም ሌና። አዜ ለሸቁልና ሀና ከሆን ወዲ ሌና፣ እበ ለቀደረና፣ ከምሰላ ለህለ ግና፣ ለሊ ለሸንሀት ዐባይታ፣ አክሉ ባጽሓም ይሌናኒ፣ ምን ወደኔና፣ ድባ ጅምሁራይ ላይብረሪ ታብሌታት እንደ ወዴና፣ ወአዳም ከምሰል ልትነፋዕ እቡ ግል ንውደ እንሸቀል ሌና ማለት ቱ። ተማም። እግል አትካርመካ ተለፉን ንትከበት ቱ መሐር እግል ነአቅብላት ለሐቴ ታብሌት እግል ኦሮት ጣልብ ለትብል። ሀሎ፣ መርሐባ። ሄሎ፣ ከፎ ምሴኩም? ሰላማት፣ ከፎ ምሴከ? መርሐባ፣ መሐመድ ሳልሕ ምን መዲነት ከረን። መርሐባ መሐመድ ሳልሕ፣ ትፈደል። ኦኬ፣ ጠይብ። እትሊ መውዱዕ ናይ ዲጂታል ላይብረሪ ለውለ ሌና፣ ከመ ኢንጂነር አማነቱላ ሸርሑ ለዐለ። ሄሎ። አይዋ፣ ሰማዕከ እሊ ቀጥላለ። አይዋ። ከመ ኢንጂነር አማነቱላ ሸርሑ ለዐለ፣ ላይብረሪ ለንብል ከመ ምሽ ብዙሕ ዓይነት ላይብረሪ ለንብል ለዐለ። አዜ ዲብ መዲነት ከረን ከመ ምንደ ብዙሕ ለጸንሐ ተውዕየት ንትሀየብ ምን ጸንሐ፣ ምን ዓም 2017 እንደ አንበተ፣ እሊ ናይ ዲጂታል ላይብረሪ፣ እሊ ሮራ ዲጂታል ላይብረሪ ማለት ቱ። ዲበ መዳርስ ሳነውየት ወገሌ መአሰሳት ናይ ሕኩመት ከማን አንበተ ማለት ቱ። አዜ ምና መናፈዕቱ ልከ ሸባብ ለከመ ትብሉ ለዐልከ ላይብረሪ እንደ ንብል፣ በዲር ሓጀት መጥቡዓት ሌጠ አትር ዐላ፣ ለጀራይድ፣ ክቱብ፣ ወእሊ ላኪን አዜ ከመ መየላን ናይና ጀኒት ናይሽ ንግባእ ወእሊ ጂል ናይ አዜ ዶል ንርእዩ። ከመ ኩለ ንርእዩ ዲበ ዲጂታል ሓጀት አው ሽእሉ ምስል ቴክኖሎጂ ለትጻበጠ አሽያእ ምስሉ ለገይስ ቱ ለበዝሐ ለመየላን ናዩ ማለት። ፈእሊ ግላ እነ ንዳህር ንመጽእ ዐላ፣ ልመድ ናይ ቅራአት ዓመት እነ ንርእዩ፣ እነ ንዳህር ገይስ ዐላ። ምን አስባብ ገረ ለገብአ አዜ ለሻብ ናይ እሊ ጂል እሊ ዶል ንርእዩ፣ ምስል መየላን ሰበት ቡ፣ በዝሐ ለሻብ ርኢናሁ ምን ገብአ አዜ፣ ነይነ በዝሕ ንብል 60 ፊ 70 አው 70 ፊ ልሚአ፣ ናይነ ዮም ጂል ለለ ሸባብ፣ ስማርትፎን ለንብሉ እሊ ኦድዮ፣ ቪድዮ ገለ ንረቡ አሽያእ ማለት ቱ። አው ለአንድሮይድ ለነስተክድመ ለለ ሞባይላት ማለት ቱ። ከእለ አሽያእ እሊ እግላ ክቱብ ሰበት ሳዕደነ ሀላ፣ ገረ ደሐን ለገብአ እግላ ለመድ ናይ ቅራአት ለበልስ ነገ ረከብናሁ ማለት ቱ። ለመትነፋዕ ከፎ ሀላ? መትነፋዕ ከመ ቤኮ፣ አዜ ያዶብ ክእነ ላጊ በል እተ አወል ህልዩ ምንመ ነሀሌ፣ ደሐን ለገብአ ምነ በዲር ለዐለይ፣ ላኪን አዜ ለነሐይስ፣ ለልመድ ናይ ቅራአት አው ለሸባብ እተ ላይብረሪ ለነቀባቡልት ደሐን ለገብአ አትሐየሶት ርኤነ ማለት ቱ። ተማም፣ ተማም። ሹክረን ኡስታዝ መሐመድ ሳልሕ ምን መዲነት ከረን ሙሻረከትከ ሐምድ። ዲባ ሐተ ታብሌት እግል ዎሮት ጣልብ ለትብል ንቅጠት ዲበ ራፍዓም ዐልነ። እሊ ከፎ ገይስ ህላ ወለከብተ ከፎ ህላ? እሊ ዲብ አስመራ ለወዴናሁ ቱ፣ እሊ ሰሙን እንዴ ህሌነ፣ ዲብ አስመራ፣ ዲብ እሊ ብሪቲሽ ኮንስል ልትበሀል ዐለ፣ ዋድያም ህሌነ፣ ወዲብ ከረን ዋድያም ህሌነ። እለ አዜ ለፕሮጀክት እግል ሚ ቱ፣ ለይቦም ለዶል ራፍዓ ለዐልከ ምን ወዱ እግሎም ለሰዴት ማለት። ለስወር እሊ ዲብ እንሰር ዲብ አስመራ ለትወዘዕ ዲብ ጠለበት። ለገአቱ ናይ ከረን አለብዬ እምበር ናይ ከረን ለሐልፈት ክኖሱ አክባር ሻቅያም እግል ዐልኩም። ተማም። ደሐረት ዐለት ማለት ቱ። ደሐን ስቱድዮ ለሱረት እግል ተአትዋ እግልና፣ ለናይ አማነቱላ። አይዋ፣ እንደ ተአተላለ ማሰል። ወአዜ ዲብ ዕዳጋ ሐሙስ ለግና ወእታ ጀምሁርያይ ለገአ ላይብረሪ እቡ እግል ነስተብዴት እግልሚ አዳም እግል ልትነፈዕ እቡ ለቀድር ማለት ቱ። ወምኑ ወኬንከ ሐቆ ህላ ትረከባ ወባሔሰ ሐቆ ጌሳ፣ ዲብ ኩሉ ነፈር ከምሰል ረክቡ እግል ንውዴ እግል ንጀርብ ቱ። ወእብሊ ከ እሎም ኢራ ናይ ዩኬ እግል አሐምዶም እፈቴ፣ ግና እግል ልስደው፣ እግል ኤሪትሪይን እግል ልስደው፣ ሕና ሕቶምመ ሐዋትና ኤሪትሪይን ቶም፣ ግና ለወድው ለለው፣ እሊኦም እግል አሐምዶም እፈቴ ብላ። ተማም፣ ተለፎን ብና። ሀሎ፣ መርሐባ። መርሐባ። ሀሎ። አነ ልኡል ኪዳነ ወዲ ምእተ ምን አስመራ። መርሐባ ልኡል፣ ትፈደል። ለሰምዖ ለህሌና አማነቱላህ ወድያም ለህለው ኢንተርቪው አሕሰን ሁሰን ሀላ። ናይ ሮረ ዲጂታል ወዱ ለህለው ክሉ ምን አስመረ በረ ከረ በዐል ናተዕበት ሀለ ሰና ለመረብ ሀይ። አደ ናይ ዲጂታል ላይብረሪ እት አስመረ ለህለው ሰበት ኩሉ ረክቡ መሽክለት አለቦምኒ። ወላኪን በረ ምን አስመረ ኬን ለሀለ አዳም ኩሉ ግትደቦም። አይዋ። ሰማን እንዴከ? አይዋ፣ ልኡል፣ እንሰማዐከ ህሌነ፣ አተላሌ። አይዋ። አደ ምን ህሌኮ መስለከ፣ ለጀኒትነ መሽክለት ለሀላ፣ መሽክለት ማለት ለጀኒትነ። እባ ናይ ለገይም ዳይመን ለድረሰት እንደ አበው፣ እብ ገይም ሰበት ለህለው አዜ ናይ ለውራ ለወዲወ ለህለው ግል ሐፈዘም ፈትቴ። ተማም። እሊ ጠብዓን ክመ ልብል ለጸንሐ ለናይ ተዕሊም ገይም ሀላ ምስልና ንብል እላ ዲበ ጀዋላት ክል ልትነፈዖ እቡ ለቀድሮ። አይወ፣ እቱ ርእያም ህሌና። አዜ ለጀኒስና ክምሰል ወድ ሰበት ታብለት ጻብጥ ለህለው፣ ለሞባይላት ጻብጥ ሰበት ህለው አድሞ ወድ ህሌና። እሊ ናይ ABCD ገብእ ወእሊ ናይ ድራሰት ናይ እሊ ገይም እንደ ወዴከ ወድዮ ለህለው ወደ ህቱ ጻብጥ ህሌና ጀኒስና ስም ህለው። ምን አስመረ መላኪን ከረ በዓል አፍዓበት ለሀላ፣ ምን አስመረ በር ለሀላ ልወዶ ለህለው፣ አሕሰን እግል ሐምደን ፈትለ ሎራ ዲጂታል። ተማም። ሽክረን። ሽክረን ሐምደከ ልኡል ኪዳነ ወዲ ምዒተ እግል መሻረከትከ ንሐምድ። ከወቅትናመ ታምም እለ መስለኒ፣ ለሐብሩን ለው ስቱድዮ፣ ሰዓት ናይ አክባር ተአክል ሰበት ህሌት። እግል ነአትምም ቱ ኢንጂነር አማነቱላህ፣ እንሻአላህ ዲባ ብዕድ ምናሰባትመ ብጹሕ ለሀላ ተጠውራት እንደ ትረአ ወዝያድ ማዕሉማት እንደ ጸበጥካ ምስል እሊ ናይ ዮምካ፣ ምስል እሊ ናይ ዮም ብዕድ ማዕሉማት እንደ ወሰካና፣ እግል ነአፊሑ ሰእየት ወዴ። ብስሜት ኩሎም መተቅብለት ሐምደካ ኢንጂነር አማነቱላህ ዐብዱረሕማን። ሽክረን። እናማ እግል በርናምጅ ለሀብኩምና እግል ነሐምድ እንፈቴ ማለት። ሽክረን፣ መርሐባ። ሐይሳም ወሐይሳት መተቅብለትና እግል ዮም እድልያም ለዐልና በርናምጅ ቴራብ ዲብላ እትሙማም ህሌና። አስክ ብዕድ በርናምጅ ንመጽአኩም። ደሐን ወሰላመት እግልና ወእግልኩም ንተምነ።